वेलकम बैक स्टूडेंट्स वंस अगेन टू माय चैनल पिला माने पुणी थोड़े स्वागत आज पुणी हमने आउ को टाकन देखी दबा आओ ये क्लास 7 8 9 10 11 12 सब पिला मान को पई उद्दिष्ट हो कौन सी लोक मत एटा को देखि पारिबो कारण एटा सिंपल कंपाउंड कॉम्प्लेक्स समस्त प्रकार वाक्य रही मैंने चलो आज आउ कुछ शिखा ये देखिपार से मैंने ये डायलॉग से रही मुझे तुमको कहली पिला माने ये प्रत्येक दिन 6:30 मिनट आसूँ बिना टेंस से तुम यहाँ कर जो पिला माने टेन जान हेल्ला भी कर कहीं यह केवल मो पाखे ही रही यार सर्टकट मेथड अच्छा मैंने तुम्हें जो पढ़ो लंबा आ लंबा ही पढ़ देख वाक्य मैंने एमती रही प्रथम सूत्र है कर्ता लिखा आम तापर साधक क्रिया लिखा प्रधान क्रिया लिखा कर्म माँ राजू परीक्षा रे बहुत कम नंबर रखी बापा या होटेल दे देवा माँ होटेल देले भल रिजल्ट हो बापा तो कौन करवा माँ ता मामू पाख को पठेदेवा ये है से मैंने डायलॉग बापा आ माँ जड़े पिला विषय मैं राजू विषय जो कथबार्ता होती या आम कौन कर ट्रांसलेसन करवा अनुवाद आ तुम मैंने जान अनुवाद करने कौन छ मैंने ये 9 भी तुम आसूँ ये 10 भी आसूँ 11 भी आसूँ या मन रखा दरकार 12 भी ये आसूँ तेणु ये पुणी अन्न एंट्रांस भी ट्रांसलेशन आसूँ तेणु यहाँ को शिखापी जान तुम मैंने टेंस आवश्यकता पड़ो आम पाखे सर्टकट फर्म अच्छे देख मैंने इजिली आम बन पार प्रथम वाक्य पढ़ा जमी मुझे कहे आ वाक्यर शेष वाक्य चली सेठार क्रिया तुम रही है माँ राजू परीक्षा रे बहुत कम नंबर रखी ये छ मैंने रखी क्रिया रखी है छ मैंने तुम प्रधान क्रिया राइट अच्छा रखी रू कौन जापर छ मैंने ये तुम रखी है क्रिया है एठार तुम कौन आनीपार छ मैंने रखा काम शेष रखा काम शेष प्रेजेंट अच्छी पुणी है रखा काम शेष तो कौन हम हाफ पे 3 हम हाफ पे 3 हम है ताले आंसर हम एटा कौन ये तुम प्रेजेंट काम शेष मैंने कौन कह मैंने हाफ पे 3 ताले ये हम मैंने हाफ पे 3 फॉर्म बुझाऊँ राइट बस एतिकी देख एबे रखी तो किए रखी राजू रखी सेट रखा है ये लिखा राजू कर्ता ये हुई मैंने जो पिला राजू कर्ता धर वाक्यटी भल भाव पढ़ माँ कह राजू परीक्षा राजू राजू परीक्षा एपट ना राजू परीक्षा कम राजू ही कर्ता अच्छे कमा आसब ना सरी पदे कमा नाला छे सरी पटे है ना राजू प्रकार कम नंबर रखे राजू ही करता हम सॉरी राजू प्रकार बहुत कम नंबर रखे किए बहुत कम नंबर रखे देखा राजू हम करता ताले ये है कर्ता ये है कर्ता है मैंने ताले ये तुम जे कि कर्ता है ये जे कि तुम क्रिया राइट छ एबे छुआ मैंने वाक्य गठन करवा आम मु तुमको जमी कहली छुआ मैंने बस ए पैटर्न वाक्य बनवार अच्छे है ताला बन देख पिला माने ये सेम वाक्य बनईदेली जमी मु तुमको कही पिला माने ये वाक्य केमती है बुझेदेवी देख छुआ माँ लिखाई एटारे मु मदर लिखिदेली एतिकी पिला माने समस्ते पार यह अनुसार वाक्य बनइब मु देखी अधिकांश पिला माने
ବାସ୍ ରାଜୁ ଲେଖା ହେଇଛି ରାଜୁ ଲେଖିଦେବେ, ପରୀକ୍ଷା ଲେଖା ହେଇଛି ପରୀକ୍ଷା ଲେଖିଦେବେ। ସେମିତି ପିଲାମାନେ କରିବ ନାହିଁ। ବାସ୍ ଏଇ ଫର୍ମୁଲା ଆକାରରେ ବାକ୍ୟ ଗୁଡ଼ାକ ତଳେ ଲେଖିବ ହେଲା ନା। ଚलो ପ୍ରଥମ ଦରକାର କ'ଣ ଛୁଆ ମାନେ କର୍ତ୍ତା। ଆଉ କର୍ତ୍ତା ସେ କିଏ ଛୁଆ ମାନେ ତୁମେ ଜାଣିଛ ରାଜୁ, ଇଏ ହେଲା କର୍ତ୍ତା ଯେ କି ମୁଁ ପୂର୍ବ ଡିସାଇଡ୍ କରିଛି। ତ ରାଜୁ ହେଲା କର୍ତ୍ତା, ଦେଖ ଛୁଆ ମାନେ ଇଏ କର୍ତ୍ତା। ଏବେ ତୁମମାନେ କହିବ ସାର୍ ଏହା ପରେ ମୁଁ କ'ଣ ଲେଖିବି? ପିଲାମାନେ ଦେଖ ଏହା ପରେ ସାହାଯ୍ୟକାରୀ କ୍ରିୟାର ଆବଶ୍ୟକତା ଅଛି ହେଲା ନା। ଇଏ ସାହାଯ୍ୟକାରୀ କ୍ରିୟା ସାହା କ୍ରିୟାର ଆବଶ୍ୟକତା ଅଛି, ଯାହାକି ଛୁଆ ମାନେ ମୁଁ ହାଫ୍ ଡିସାଇଡ୍ କରିଛି। ହାଫ୍ ଭିତରେ ହେଇଛି ନା ଆମର ଫର୍ମରେ, ତାହେଲେ ହାଫ୍ ମାନେ ତୁମର ହାଫ୍ ଭାର୍ବ କ୍ରିୟାଯାବ। ତ ଜାଣିଥ ହାଫ୍ କ୍ରିୟାଯାବ। ଏବେ ତୁମେ ହାଫ୍ କ୍ରିୟାଯାବ ଡିସାଇଡ୍ ଏହା ଜାଣିବା ପାଇଁ କର୍ତ୍ତାର ବଚନ ରାଜୁ ଦେଖ ଛୁଆ ମାନେ ସିଙ୍ଗୁଲାର ଅଟେ, ସିଙ୍ଗୁଲାର ମାନେ ଏକ ବଚନ ଅଟେ। ରାଇଟ୍ ଛୁଆ ମାନେ ତୃତୀୟ ପ୍ରଶ୍ନ କହିଛନ୍ତି ତାହେଲେ ମାନେ ଏସ୍ ବାଲା ଭର୍ବ ନେବ, ମାନେ ଏସ୍ ହାଜ୍। କର୍ତ୍ତା ଯଦି ଏକ ବଚନ ହୁଏ ତାହେଲେ ଭର୍ବ ଏସ୍ ଆସିବ ଜାଣିଥ ହେଲା। ତାହେଲେ ইয়ার ତ ଦେଖ କ୍ରିୟା ହେଲା ଇଏ, ସାହାଯ୍ୟକାରୀ କ୍ରିୟା ହେଲା ହାଜ୍ ହେଲା ଛୁଆ ମାନେ। ଇଏ ତୁମର ଯେ କି କର୍ତ୍ତା। ଏତିକି ତ ବୁଝିପାରିଲ ଛୁଆ ମାନେ। ଆଚ୍ଛା ତୁମେ ଏବେ କହିବ ସାର୍ ଏହା ପରେ ମୁଁ କ'ଣ ଲେଖିବି? ଏବେ ଦେଖ ଛୁଆ ମାନେ ଏଠି ପ୍ରଧାନ କ୍ରିୟା ଅଛି, ଏହାପରେ ପ୍ରଧାନ କ୍ରିୟା ଦରକାର। ଓଡ଼ିଆ ବାକ୍ୟରେ ଶେଷରେ ପ୍ରଧାନ କ୍ରିୟା ଥାଏ, ଇଏ ହେଲା ରଖିବା। ରଖିଛି, ରଖିଛି ମାନେ ମୂଳ ଶବ୍ଦ ହେଲା ରଖିବା। ମୂଳ ଶବ୍ଦ ହେଲା ରଖିବା। ରଖିବା କ'ଣ ଭି ମାନେ ଇଏ ଏଥର V1 ଅଛି, ଭିତରି କରିବାକୁ ପଡ଼ିବ। ଏହା ରଖିବା କ'ଣ ହେଲା କିପ୍, ସରି କିପ୍ ହେଲା। କିପ୍ର ଭିତରି କ'ଣ ହେବ? କିପ୍, କେପ୍ଟ, କେପ୍ଟ ହେଲା ନା। କିପ୍ଟ, କେପ୍ଟ, କେପ୍ଟ ତାହେଲେ ଇଏ ହେବ ତୁମର ଭିତରି ଇଏ ହେଲା ନା। ତାହେଲେ ଦେଖ ମୁଁ ଏଠି କେପ୍ଟ ଲେଖିଲି, କାହିଁକି ପ୍ରଧାନ କ୍ରିୟା ଭିତରିରେ ଯିବ ମାନେ ପାଷ୍ଟ ପାର୍ଟିସିପଲ୍ ଫର୍ମରେ ଯିବ। ପ୍ରତ୍ୟେକ ପ୍ରଧାନ କ୍ରିୟା ତାର ସାହାଯ୍ୟକାରୀ କ୍ରିୟା ଉପରେ ନିର୍ଭର କରିବ। ମୁଁ ଏହା ତୁମକୁ କହିଥିଲି ହେଲା ଯେ ମାନେ ପୁରା ବାକ୍ୟ ହେଇଗଲା, କେତେ ବଢ଼ିଆ ହେଇଗଲା। ଦେଖ ଇଏ ହେଲା ଯେ କି ତୁମର କର୍ତ୍ତା। ଏହା ପରେ କ'ଣ ଲେଖିବ? ତାପରେ କହିବ ସାର୍ ତାପରେ ସାହାଯ୍ୟକାରୀ କ୍ରିୟାଟି ଲେଖା ହେଇଛି, ଆପଣ ସାହାଯ୍ୟକାରୀ କ୍ରିୟା ଲେଖନ୍ତୁ। କାହାକୁ ଡିସାଇଡ୍ କରିଛି? ହାଫ୍ରୁ ମୁଁ ଯେମିତି କହିଲି ହାଜ୍ ଆସିଲା। ଇଏ ଦେଖ ଛୁଆ ମାନେ ସାହାଯ୍ୟକାରୀ କ୍ରିୟା ହେଲା ନା। ଏବେ କ'ଣ ଦରକାର ଛୁଆ ମାନେ? ତୁମେ କହିବ ସାର୍ କର୍ମ ଦରକାର। ଇଏ ପ୍ରଧାନ କ୍ରିୟା ପରେ ଯେମିତି ପ୍ରଧାନ କ୍ରିୟା ଲେଖିଲ ଇଏ ସାର୍, ଇଏ ହେଲା ତୁମର କର୍ତ୍ତା, ସାହାଯ୍ୟକାରୀ କ୍ରିୟା ହେଲା ହାଜ୍, ଆଉ ଇଏ ହେଲା ତୁମର ପ୍ରଧାନ କ୍ରିୟା ହେଲା ନା। କିପ୍ ଇଏ ଭିତରେ ଯେ କେପ୍ଟ ହେଇଛି, ଯେମିତି ୟାକୁ ଲେଖିଲେ ପଚାର କ'ଣ ରଖିଲେ, କିପ୍କୁ ପଚାର ରଖିଲେ ପଚାର କ'ଣ ରଖିଲେ। ଯେମିତି ତୁମେ କ'ଣ କହିକି ପଚାରିବ ଆନ୍ସର୍ ଆସିବ କମ୍ ମାର୍କ, ବହୁତ କମ୍ ମାର୍କ। ଇଏ ହେଲା ତୁମର କର୍ମ, ଯେ କି ମୁଁ ଏଠି ଲେଖିଛି ଲେସ୍ ମାର୍କ। କେପ୍ଟ ଲେସ୍ ମାର୍କ ଏମିତି ଜାଣୁଛନ୍ ହେଲା। ଏଠି ଭେରି ଲିଟିଲ୍ ହେବନି ଛୁଆ ମାନେ, କେପ୍ଟ ଭେରି ଲେସ୍ ମାର୍କ। ଲେସ୍ ମାର୍କ ତ ଅନା ହେଇଛି ହେଲା ନା। ଆମେ ଆଉ ଗୋଟେ ଡିଗ୍ରୀ ବହୁତ ପାଇଁ ଲେଖିବାନି, ବାସ୍ ଏତିକି ଲେସ୍ ମାର୍କ ଦେଇ ଚାହୁଁଛୁ ହେଲା ଛୁଆ ମାନେ। ବାସ୍ ବହୁତ କମ୍ ମାର୍କ ହେଲା। ଆଉ ବାକି ରହିଲା କ'ଣ? ପରୀକ୍ଷାରେ ଦେଖ ଛୁଆ ମାନେ ରେ ମାନେ ମୁଁ ତୁମକୁ କହେ ଛୁଆ ମାନେ ଇନ୍ ବା ଅନ୍ ବା ଆଟ୍ ରାଇଟ୍ ଛୁଆ ମାନେ। ତାହେଲେ ଏମାନଙ୍କ ମଧ୍ୟରୁ ବ୍ୟାପକତରେ ଇନ୍ ଆସିବ, ଯାହାକି ତୁମେ ଏଠି ଲେଖିଲି। ତାହେଲେ ଏହାକୁ ଏପଟେ କରିକି ଲେଖିଦିଅ ଛୁଆ ମାନେ। ରେ ହେଲା ତୁମର ଇନ୍ ଏକ୍ଜାମିନେସନ୍, ତାପରେ ଏକ୍ଜାମ୍ ବା ଏକ୍ଜାମିନେସନ୍ ହେଲା। ପୁରା ବାକ୍ୟ ହେଇଗଲା ଛୁଆ ମାନେ। ଏମିତି ପିଲାମାନେ ଟେନ୍ସ ନ ଜାଣିଲେ ବି ବାକ୍ୟ ତୁମେ ଆରାମସେ ବନେଇଦେବ। ଆଉ ଏହା ଛୁଆ ମାନେ ମୁଁ କହୁନାହିଁ, ତୁମେ କମେଣ୍ଟ ବକ୍ସରେ ଦେଖିବ ଅନେକ ପିଲା ଏହା ବିଷୟରେ ଲେଖିଛନ୍ତି ସାର୍ ଆମେ 10 ଜାଣିନୁ ତଥାପି ବାକ୍ୟ ହୋଇପାରୁଛି। କାହିଁକି? ମୁଁ ସେମିତି ହିଁ ଛୁଆମାନେ ଇଏ ବ୍ୟବସ୍ଥା କରିଛି, ଯେଉଁ ପିଲାମାନେ 10 ଜାଣିନ ତଥାପି ବାକ୍ୟ ବନେଇ ପାରିବ। ନେକ୍ସଟକୁ ଆସିବା, ବାପା ୟାକୁ ହୋଟେଲରେ ଦେଇଦେବା। ଇଏ ହେଲା ବାକ୍ୟ। ଏହାକୁ ବାକ୍ୟ ଗଠନ କେମିତି କରିବା? ବାକ୍ୟ ଗଠନ କେମିତି କରିବ ଡିପେଣ୍ଡ କରୁଛି ଛୁଆମାନେ। ଏହାକୁ 10 ଡିସାଇଡ୍ କରିଦିଅ, ଟେନ୍ସର ପାର୍ଟ 10କୁ ରାଇଟ୍। ଆଉ ଏହା କରିବା ପାଇଁ ମୁଁ ତୁମକୁ କ'ଣ କହେ? ବାକ୍ୟର ଶେଷ ଭାଗକୁ ଆସିଯିବା, ଇଏ ଦେବା ରାଇଟ୍ ଛୁଆମାନେ। ଦେବା ଦେଇଦେବା। ବୋ ଆସିଲା ମାନେ ମୁଁ ତୁମକୁ କହେ ଛୁଆ ମାନେ, ବୋ ଆସିଗଲା ମାନେ ମଡ଼ାଲ୍ ବି ମୁଁ ତୁମକୁ କହେ ରାଇଟ୍ ଛୁଆ ମାନେ। ମଡ଼ାଲ୍ ବି ହେଇଯିବ। ଆଉ ଏହା ମୁଁ ଏଠାରେ ଲେଖିନି ଛୁଆ ମାନେ।
ताले देदेवा तुमर है ये क्रिया है छुने ये आसूँ तुम छुने मॉडल भी है ना ये आसे मोर मॉडल भी फॉर्म को मॉडल मान तुम जान छ माने वेल सेल कैन एगुड़ा राइट छने एगुड़ा काट पचास नॉर्मल मॉडल गोटे लगे दियो अब वेल लगे दियो है ना तला याकू माने ताको ताको होटल दे देबा माने किए दे देबो कोटा से को दे देबो पचारे किए दे देबो उत्तर आसबो आंबे माने देबा लुचि रही ताले आमे माने ताको हॉस्टल रे दे देबा है ना याकू माने कौन ताको राइट छ माने याको माने ताको कर्मटा ये राइट छ माने ताले एटू दे आम ये याको हॉस्टल दे माने आम माने ताको हॉस्टल रे दे देबा ता कोटा ला कौन आंबे माने है ना आंबे माने अच्छा चलो बनेगा ये से मना से बाकड़ देखो किंतु बन छ माने या को आम होटल रे दे देबा त आम माने कर्ता धरली छ माने प्रथम हैला ये कर्ता हैला आंबे माने एबे कोन दरकार बत तुम कहबा साहाय्य करके अब डिसाइड कोन को मॉडल रो माने पहले सेल प्रथम आस साहाय्य करके मु एटारे पहले को ले जे के तुम साहाय्य करके है एबे तुम माने को सर यहाँ पर हम कोन लिखबा यहाँ पर देखो छ माने प्रदान क्रिया कोन दे देबा देबा इंग्लिश ला कोन हैला छ माने गिव मूल वर्ड को जीवो गिव रो मूल वर्ड टा विवा नहीं हो ता देखो छ माने एठी प्रदान क्रिया एठी गिव ही लिखले बोल जे के तुमरो साहाय्य करके आ करता है कोई है चाहना चलो एबे जिमती ही दे दो काकू देवा एपर इंडर कर्म हिम ये है तुम कर्म बाकी हॉस्टल को टू ए हॉस्टल ताको हमें हॉस्टल रे दे देवा तला वी विल गिव हिम इन दी हॉस्टल बट टू ए हॉस्टल बस नहीं परबो नेक्स्ट बाक आबा आ याको बुझबा बाक केमती हेबो मा हॉस्टल रे दे देले भल रिजल्ट हो जीवो एबे देखो छ माने मु जिमती तुमको कहे वीडियो टिके भी तुम स्किप करबो नहीं इम्पोर्टेंट आ हैला जदि तुम माने स्किप कर देबो वीडियो छ माने किछि सिखि परबो नहीं केतेक पिला अछन जो माने स्किप करू छ तुमर को मदर जो माने स्किप करके ये वीडियो को चले जाई छ से माने तो मिस कर देले पाठ जेहेतु मोर वीडियो छ माने शॉर्टकट थाए तो तुमको पूरा देखा को पड़ो जो पिला माने टिके देखिक छाड़ दउछंती से माने लंबा शिखा को पड़ो आउ कहा पाखे कहीं ट्रांसलेसन शिखा हेले टेन्स तो शिखा दरकार यह समस्ते कहे जदि मो पाखे शिखिपारन ताले आउ कहा पाखे शिखा छुने लंबा ही शिखा तेणु वीडियो स्किप करना भल भाव शुण मु कौन कहूँ प्रथम फास्ट लास्ट वीडियो देख शेष पर्यंत माँ हॉस्टेल रे तेले भल रिजल्ट हो क्वेश्चन मार्क रही मु तुमको कहे पिला माने जेबे भी क्वेश्चन मार्क थो सेंटेंस साहाय्यकारी क्रिया बा डब्ल्यूएच वर्ड रे स्टार्ट हो माने यहाँ कहवाक चाहूँ माने कर्तार ये स्टार्ट होबार ना एवं मन में आसब सर डब्ल्यू साहाय्यकारी क्रिया कि डब्ल्यूएच वर्ड आसब आम जाना केमी तुम मैंने एक क्वेश्चन को पुणी से पढ़ी दियो पढ़ला परे देख यार उत्तर हाँ कि ना आसूची कि हाँ कि ना जदि आसूची ताले तुम्हें माने कौन करबो साहाय्यकारी क्रिया स्टार्ट कर बाकट को पढ़ी जाओ थे होटल रे देले भल रिजल्ट हो जीवो कि आसूची ना छ माने इतो उत्तर को हाँ बा ना आसता होटल देले रिजल्ट हो जीवो कि ना बा हाँ एमती यार तो यहाँ छ माने ये सेंटेंस साहाय्यकारी क्रिया रे स्टार्ट हो बुझ छ माने कौटी यार एक्सप्लेनेशन एमती पाइब ना एक तो शॉर्टकट टेंस फॉर्म पाइब ना आ ऊपर से तो माने या को मोर एक्सप्लेनेशन ए भाया कौटी पाइब ना ताले यार तो टेन डिसाइड करवा बहुत किसी मैंने देख लास्ट ब चिन्ह हो ये देख ये बो है तुमको मु कहे मैंने सर्वदा मॉडल भी है मॉडल भी मु तुमको कहे मु लिखी दिए एठारे
ये तुमर जे कि क्रिया हैला और ये आसला तुमर कौन छ माने मॉडल भेहिकल। ये आसला तुमर मॉडल भेहिकल आसला छ। यार तो कौन है माने मॉडल आसब मॉडल साजा करके आसब जे कि तुम व्हील बा सेल नॉर्मल पानी तुम कह पार कैन अच्छी मे अच्छी माइट अच्छी माँ होटेल देदेले रिजल्ट भल हो ये टिके कुछ मैंने देदेले होटेल देले माने जदि आम होटेल दिए ये गोटे लंबा वाक्य अच्छी होटेल देले भल रिजल्ट हो माने जदि आम होटेल देवा भल रिजल्ट हो कि ये गोटे लंबा चौड़ा वाक्य अच्छे माने इफ क्लोज को आसीगला बुझ भल भाव छुआ ताले भल रिजल्ट हो भल रिजल्ट आसब कि जदि आम होटेल देवा ये भाया वाक्यटा है ताले मुझे बन दे मैंने ये मॉडल भी है ताले साजा करके स्टार्ट हम मु बोल रहे आपको स्टार्ट करदेवी है ना आ कर्ता कौन रिजल्ट कर्ता है तुम रिजल्ट है बनईदेवा भल रिजल्ट हम मैंने ये कर्ता है चलो वाक्यटी बनईदेवा तापर मुझे कहीदेवी मैंने देख वाक्य होगला एवं किमिति बनैली भल भाव पे देख माँ लिखाई मुझे मदर लिखिली एतिक तो छुआ मैंने समस्ते जाच राइट छुआ मैंने पार मत एवं तुम मैंने ये होटेल लिखाई होटेल प्रश्न लिखे बना मु कौन कही सेन्टेन्स कर्तार स्टार्ट हम ना कौन हम साहकारी क्रिया स्टार्ट हम साहकारी क्रिया क्या देखुच मॉडल रू बोल नहीं सारी देख ये जे कि तुम साहकारी क्रिया ये है एबे मु तुम कौन कहली जेहेतु साहकारी क्रिया स्टार्ट हम या पर कर्ता आसब देख कर्ता है रिजल्ट ये अच्छा ये तुम रिजल्ट कर्ता ये है तुम साहकारी क्रिया राइट तुम मन कह एवं कौन आसब सर तापर तुम देख प्रधान क्रिया देख लास्ट थाए है मैंने कौन रिजल्ट भल आसब विल गुड रिजल्ट होता विल गुड रिजल्ट काम टिके ये कतले मुझे लिखिदेव गुड रिजल्ट होता ये तुम कर्ता ना विल रिजल्ट काम हुए ठीक अच्छे ये विल मुझे आडबार आकार लिखी है ना विल जे कि तुम साहकारी क्रिया है मैंने ये तापर कर्ता है रिजल्ट एवं कौन कर मैंने प्रधान क्रिया जे कि मु काम लिखी है ना एवं कौन दरकार हम ये आडबारटा काम हुए बाकी कौन है ये देख चाहना होटेल देले माने जदि होटेल दि जाए तार पिला माने फसंती ताले इफ तार काकू दे ही एवं एगेन कर्ता है एवं एटा पासिव रोची इफ ही इज है बी भितर ये बी भितर तब इफ ही माने होटेल दिया जाए ये गिव भितर गिवेन देख इफ गिवेन टू दी होटेल है चौने पूरा वाक्य मु बनईदेली बस एमती पैटर्न को ही फॉलो करबो जमती मु करूची आराम से वाक्य होइगला नेक्स्ट को बापा तो कौन करवा पुणी देख मैंने बा अच्छे माने बो है माने मु तुमको कह माने मॉडल भी बस बा भविष्य काम हो जना पड़े मॉडल भी ताले करवा है तुम मैंने एटारे क्रिया राइट आ ये आसीगला मैंने मॉडल भी मॉडल भी आसला अनुरूप भाव माने पहले से साहकारी क्रिया हम राइट देख मैंने क्वेश्चन मार्क अच्छी मु तुमको कही क्वेश्चन मार्क थे साहकारी क्रिया WH रे सेंटेंस स्टार्ट हम एवं यार उत्तर देख ये कौन वर्ड अच्छी ना WH वर्ड ही राइट ताले यह तो कॉन्फिडेंट होगला यह WH वर्ड रे स्टार्ट हम ताला बने भी छने बापा लिखाई पतार लिखे हम बने दिए प्रधान क्रिया तो ये अच्छी आ कर्ता के तो कौन करवा ताहले आमे कौन करवा किए कौन करिवो आमे
ତାହେଲେ ପୁଣି ଆମେ ଏଠି ଉଇ କର୍ତ୍ତା ଲୁଚି ରହିଛି ଛୁଆମାନେ। ତାହେଲେ କର୍ତ୍ତା ଯେ କି ତୁମର ଉଇ ଆମ୍ଭେମାନେ ହେଲା। ଆଉ ପ୍ରଧାନ କ୍ରିୟା ତୁମେ ଦେଖିପାରୁଛ ଇଏ କରିବା ହେଲା ଡୁ ହେଲା ଛୁଆମାନେ। ବାକ୍ୟଟିଏ ବନେଇ ଦିଏ ତାପରେ ବୁଝେଇଦେବି କେମିତି କାହିଁକି ହେଲା ହେଲା। ଇଏ ହେଲା ବାକ୍ୟ ଦେଖ ଛୁଆମାନେ। ତ କ'ଣ କରିବା? ତ ମାନେ ତାହେଲେ କ'ଣ କରିବା ରାଇଟ୍। ବାପା ଲେଖାଇଛ ମାନେ ମୁଁ ଏଠାରେ ଫଦର ଲେଖିଦେଲି। ତାପରେ ତ ମାନେ ଦେଟ୍ ଇଜ୍ ଦେନ୍ ହେଲା ଦେନ୍। ଏବେ ମୁଁ କହିଥିଲି ଇଏ ସେଣ୍ଟେନ୍ସ WH ୱାର୍ଡ଼ରେ ଷ୍ଟାର୍ଟ ହେବ ଯେ କି ତୁମେ କ'ଣ ଇଏ ହେଲା ଇଏ WH ୱାର୍ଡ଼ରେ ଷ୍ଟାର୍ଟ ହେବ କର୍ତ୍ତାର ଇଏ ଷ୍ଟାର୍ଟ ହେବ ନାହିଁ। ଏବେ କ'ଣ ଦେଖୁଛ ଆମେ ଦରକାର ସାହାଯ୍ୟକାରୀ କ୍ରିୟା। ମୁଁ ଡିସାଇଡ଼୍ କରିଛି ମଡ଼ାଲର ମଡ଼ାଲ ସେଲ୍ ୱିଲ୍ ଆସିଯିବ କିଛି ନା କ'ଣ ସେ ଗୋଟେ ଲଗେଇଦିଏ ମୁଁ ସେଲ୍ ଲଗେଇଦେଲି ହେଲା। ଦେନ୍ ହ୍ୱାଟ୍ ସେଲ୍ ୱି ଡୁ ହେଲା ନା ବା ୱିଲ୍ ଲଗେଇଲେ ବି ବେଶୀ ଫରକ ପଡ଼ିବ ନାହିଁ। ଇଏ ତୁମର ସାହାଯ୍ୟକାରୀ କ୍ରିୟା ନେଇ ଆସିଲି ଛୁଆମାନେ। ଏବେ ଦରକାର ହେବ ତୁମର କର୍ତ୍ତା କାହିଁକି ମୁଁ କହିଥିଲି ସାହାଯ୍ୟକାରୀ କ୍ରିୟା ଆଗେ ଆସିବ କ୍ୱେଶ୍ଚନ୍ ମାର୍କ ଥିଲେ। ଏବେ ଦେଖ କର୍ତ୍ତା ହେଲା ତୁମର ଭି ରାଇଟ୍ ଛୁଆମାନେ। ଏବେ ତୁମେ କହିବ ସାର୍ କ'ଣ ଦରକାର? ଏବେ ଦେଖ ପ୍ରଧାନ କ୍ରିୟା ଦରକାର ଓଡ଼ିଆ ବାକ୍ୟରେ ଲାଷ୍ଟରେ ଥାଏ କରିବା। ଇଏ ଦେଖ କରିବା କରିବା ଇଂଲିଶ କ'ଣ ଛୁଆମାନେ ତୁମମାନେ କହିବ ସାର୍ ଡୁ। କରିବା ଇଂଲିଶ ହେଲା ଡୁ। ଆଉ ମଡ଼ାଲ ପରେ ପ୍ଲେନ୍ ହିଁ ରହିବ ତାହେଲେ ଦେଖ ଇଏ ଡୁକୁ ଡୁ ହିଁ ରହିଲା ରାଇଟ୍ ଛୁଆମାନେ। ବାସ୍ ଏତିକି। ଦେନ୍ ହ୍ୱାଟ୍ ସେଲ୍ ୱି ଡୁ ପୁରା ବାକ୍ୟ ହୋଇଗଲା ହେଲା ଛୁଆମାନେ। ଏ ତ ମାନେ ଏଠି ମୁଁ ଧ୍ୟାନ ଲେଖି ଦେଲି ରାଇଟ୍। WH ୱାର୍ଡ଼ ଷ୍ଟାର୍ଟ ହେବ ମୁଁ ହ୍ୱାଟ୍ ଏଠାରେ ଲେଖିଥିଲି କ'ଣ ହେଲା ଯେ କି କର୍ତ୍ତା ଆମର ସେ କର୍ତ୍ତା ନୁହେଁ। ତୁମେ ଏବେ କହିବ ସାର୍ ଏହା ପରେ ଆମେ କ'ଣ ଲେଖିବା? ତୁମମାନେ ଦେଖ ତ ଏହା ପରେ ସାହାଯ୍ୟକାରୀ କ୍ରିୟା ଦରକାର ଯେ କି ତୁମେ ମଡ଼ାଲରୁ ଡିସାଇଡ଼୍ କରିଛ ୱିଲ୍ ସେଲ୍ ଲେଖିଦେଲେ କିଛି ନା ବେଶୀ ଫରକ ପଡ଼ିବ ନା ସେଲ୍। ଇଏ ତୁମର ହେଲା ସାହାଯ୍ୟକାରୀ କ୍ରିୟା। ତୁମେ କହିବ ସାର୍ ଏହା ପରେ ଆମେ କ'ଣ ଲେଖିବା ସାର୍? ଏହା ପରେ ଦେଖ ଛୁଆମାନେ ପ୍ରଧାନ କ୍ରିୟା ଦରକାର ଅଛି। ଏବେ ତୁମେ କହିବ ସାର୍ ଇଏ ପ୍ରଧାନ କ୍ରିୟା କେଉଁଠି ମିଳିବ? ଓଡ଼ିଆ ବାକ୍ୟର ଶେଷରେ ଦେଖ ଛୁଆମାନେ ଇଏ କରିବା। ଇଏ ଦେଖ କରିବା କରିବା କ'ଣ ହେଲା ଡୁ ବୁଝିପାରୁଛ ନା। ଡୁ ମୁଁ ଏଠି ଲେଖିଥିଲି ଯେ କି ତୁମର ପ୍ରଧାନ କ୍ରିୟା ହେଲା ହେଲା ଛୁଆମାନେ ପୁରା ବୁଝିପାରିଲ। ଏମିତି ଛୁଆମାନେ ଭଲ ଭାବରେ ବୁଝିବା ପାଇଁ ମୋ ଭିଡ଼ିଓ ଦେଖ ଛୁଆମାନେ ରେଗୁଲାରଲି ଦେଖ ଶିଖିଯିବ ଛୁଆମାନେ ନେକ୍ସଟ ଆସିବ। କାହିଁକି ମୋ ପାଖରେ ହିଁ ଛୁଆମାନେ ଟେନ୍ସ ନ ଜାଣିକି ବି ବାକ୍ୟ ବନେଇ ପାରିବ। ଆସିବା ଛୁଆମାନେ ନେକ୍ସଟ ବାକ୍ୟ ମା ତା ମାମୁଁ ପାଖକୁ ପଠାଇଦେବା। ଦେଖ ଛୁଆମାନେ ପୁଣି ବୋ ଆସିଗଲା ମାନେ ମଡ଼ାଲ ଭି ହେଲା ଛୁଆମାନେ। ବୋ ଆସିଗଲା ମାନେ ଇଏ ପ୍ରଧାନ କ୍ରିୟା ହେଲା ପ୍ରଥମ ତୁମର ହେଲା। ଇଏ ପଠାଇଦେବା ହେଲା ତୁମର କ୍ରିୟା ରାଇଟ୍ ଛୁଆମାନେ। ଆଉ ଇଏ ଆସିଗଲା ଛୁଆମାନେ ମଡ଼ାଲ ଭି ମଡ଼ାଲ ଭି ହେଲା ଛୁଆମାନେ। ଚଲ ମାନେ ୱିଲ୍ ସେଲ୍ ପୁଣି ଆସିବ ତା ମାମୁଁ ପାଖକୁ ପଠାଇଦେବା। ଇଏ ହେଲା ବାକ୍ୟ। ତାହେଲେ କିଏ ପଠାଇବ? ଆମେ ପଠାଇଦେବା କିଏ ପଠାଇବ? ତାହେଲେ ଆମେ ତା ମାମୁଁ ପାଖକୁ ପଠାଇଦେବା ବା ମୁଁ ତା ମାମୁଁ ଘରକୁ ପଠାଇଦେବି। ଆମେ ଏଇ ଦୁଇ ଜଣ କଥା ହେଉଛନ୍ତି ମାନେ ବେଟର୍ ହେବ। ତାହେଲେ ଆମେ ମାନେ ଉଇ ହେଲା କଥା ହେଲା। ତାହେଲେ ଭରିଦେବା ଆମେ ହେଲା କର୍ତ୍ତା ପଠାଇବା ଇଂଲିଶ ହେଲା ମାନେ ସେଣ୍ଡ। ଆଉ ସେଲ୍ ୱିଲ୍ ଯାହା ଲେଖିଦେବା ଗୋଟେ ରାଇଟ୍ ବନେଇ ଦିଆ ବାକ୍ୟ ତାପରେ ବୁଝେଇ ଦେବି ଛୁଆମାନେ। ଛୁଆମାନେ ଇଏ ସେ ବାକ୍ୟ ଦେଖ ମୁଁ ବନେଇଦେଲି। କେମିତି ବନେଇଲେ ମୁଁ କହିଦିଏ। ମା ଲେଖା ହେଇଛି ଏଠାରେ ମଦ ଲେଖିଦେଲି। ଏତିକି ପିଲାମାନେ ସମସ୍ତେ କରିବ ରାଇଟ୍। ଏବେ ଦରକାର କ'ଣ ହେବ ଛୁଆମାନେ କର୍ତ୍ତା ଯେ କି ମୁଁ ବି ଡିସାଇଡ଼୍ କରିଛି ଆମେ ମାନେ। ଏବେ କର୍ତ୍ତା ପରେ କ'ଣ ଆସିବ ଛୁଆମାନେ? ଏଟା ଦେଖ ସାହାଯ୍ୟକାରୀ କ୍ରିୟା କ'ଣ ଡିସାଇଡ଼୍ କରିଛ? ମଡ଼ାଲ ମଡ଼ାଲ କ୍ରିୟା ୱିଲ୍ ସେଲ୍ ମୁଁ ଏଠାରେ ଦେଖ ସେଲ୍ ଲେଖିଛି ସାହାଯ୍ୟକାରୀ କ୍ରିୟା ହେଲା। ଚଲ ଏବେ ତୁମମାନେ କହିବ ସାର୍ ଏହା ପରେ ଆମେ କ'ଣ ଲେଖିବା? ଦେଖ ଛୁଆମାନେ ଏଠାରେ ପ୍ରଧାନ କ୍ରିୟା ରହିଛି ପ୍ରକ୍ରିୟା। ଆଉ ଇଏ ଓଡ଼ିଆ ବାକ୍ୟର ଶେଷରେ ଥାଏ ପଠାଇଦେବା। ପଠାଇଦେବା ଇଂଲିଶ କ'ଣ ଛୁଆମାନେ? ତୁମମାନେ କହିବ ସାର୍ ପଠାଇବା ଇଂଲିଶ ହେଲା ସେଣ୍ଡ। କ'ଣ ଛୁଆମାନେ? ସେଣ୍ଡ। ଆଉ ମଡ଼ାଲ ପରେ ବାର କ'ଣ ପ୍ଲେନ୍ ହୁଏ ତାହେଲେ ସେଣ୍ଡଟା ସେଣ୍ଡ ହିଁ ହେବ। ଦେଖ ଛୁଆମାନେ ସେଣ୍ଡ ହେଲା ଇଏ ପ୍ରଥମ ଦେଖ ଏଠି ଲେଖିଛୁ ଇଏ ହେଲା ତୁମର କ୍ରିୟା ହେଲା ନା। ଚଲ ଏବେ ଯେମିତି ଆଉ ତ କହିଛ ମାନେ ଇଏ ହେଲା ତୁମର କର୍ତ୍ତା। ଆଉ ସାହାଯ୍ୟକାରୀ କ୍ରିୟା କ'ଣ? ଇଏ ହେଲା ତୁମର ସାହାଯ୍ୟକାରୀ କ୍ରିୟା। ଏବେ ପ୍ରଧାନ କ୍ରିୟା ଇଏ ହେଲା ସେଣ୍ଡ। ଇଏ ଯେ କି ମଡ଼ାଲ ଭି
ପ୍ଲେନ୍ ରହିବ ସେଣ୍ଡିଂ ଫେଣ୍ଡିଂ କିଛି ହେବନି ନା କି ମଡ଼ାଲ ପ୍ରେଫର ପ୍ଲେନ୍ ଆସେ। ତାପରେ କର୍ମ ଦରକାର ଅଛି ମାନେ ତାକୁ ୟାକୁ ଇଏ ଇନଡାଇରେକ୍ଟ କର୍ମ ପ୍ରଧାନ କ୍ରିୟା ପରେ ହିଁ ଆସେ ଏମ୍ ହେଲା ସେମାନେ। ବାକି କ'ଣ ମାମୁଁ ପାଖକୁ ପାଖକୁ ମାନେ ହେଲା ଟୁ ହେଲା ତା ମାମୁଁ ମାନେ ହିଜ୍ ଆଙ୍କେଲ୍ ହେଲା। କାହିଁକି ରାଜୁ ଜଣେ ପୁଅ ପିଲା ଅଟେ। ଆଚ୍ଛା ମାନେ ପୁରା ବାକ୍ୟ ବୁଝିଗଲ ହେଲା। ଯଦି ପିଲାମାନେ ବୁଝିପାରିନାହ କମେଣ୍ଟ ବକ୍ସରେ ନିଶ୍ଚିତ ଲେଖିବ ହେଲା। ଚଲ ଛୁଆମାନେ ଇଏ ଥିଲା ଆଜିର ଟ୍ରାନ୍ସଲେସନ୍। ଆଶା କରେ ତୁମେ କିଛି ନୂଆ କଥା ଶିଖିବାରେ ତୁମକୁ ହେଲ୍ପ ମିଳିଛି ହେଲେ ଛୁଆମାନେ ଏମିତି ପ୍ରତ୍ୟେକ ଦିନ 6ଟା 30 ମିନିଟ୍ରେ ଚାଲି ଆସ ଛୁଆମାନେ। ଆଉ ମୋ ଟ୍ରାନ୍ସଲେସନ୍ ଦେଖ ବିନା ଟେନ୍ସରେ ବିନା ଟେନସନ୍ରେ ହେଲା ଛୁଆମାନେ। ଚଲ ଆଜି ଏତିକି ଆଶା କରେ ଛୁଆମାନେ ବୁଝିପାରୁଛ। ପୁଣି କାଲି ସକାଳ 6ଟା 30 ମିନିଟ୍ରେ ଆଉ ଏକ ନୂଆ ଭିଡ଼ିଓରେ ଛୁଆମାନେ ଆଉ କିଛି ନୂଆ କଥା ଶିଖିବା। ସେତିକି ପର୍ଯ୍ୟନ୍ତ ଛୁଆମାନେ ଧନ୍ୟବାଦ ବାଏ।